ବାଇ, ଏ ବାଇ, ବାଇ, ଖନ୍ଦି ଗାଲିସ୍ ବାଇ। କାଁ ହେଲା ନୁନି? ଜେଠଦା ମିଶା କଲା ରାଖା। କନେ ମରଲା କି କେନ୍ତା? ଭାଇ, ହରେକ ମାଲ ଆଲାସ, ମୋର୍ ଡ୍ରେସ୍ ଗେନ୍ଦେ। ହରେକ ମାଲ ଆସ କି ସେରଗି ମାଲ ଆସ, ଜେଠଦା ମିଶା ଡ୍ରେସ୍ ଗେନ୍ଦେ, ଲାଙ୍ଗା ଗେନି ଦେ। ମୁଇଁ କାଇ ଲୁଙ୍ଗି ପିନ୍ଧି ବୁଲତେ ରେ ବି? ମୋକେ ଡ୍ରେସ୍ ଗେନି ଦେ। ମୋକେ ଡ୍ରେସ୍ ଗେନି ଦେ। ଆଟା ତ ଜାନୁସ୍ ବେ। ଅଲପ ଲାଟା କହିଲେ କାନ୍ଦବାଟା ଆକା। ପଇସା କାଇ ତୋ ଭେଟି ଆନବି କି ତୋଲି ଆନବି? ନାଇଁ ନା, ମୋକେ ଡ୍ରେସ୍ ଗେନି ଦେ। ତୋର ମୁଣ୍ଡି ଗେନି ଦେ। ପଗାର ଆବି ନନି, ଆଜି ନା ହେଲେ କାଲିକେ ଗେନି ଦେବି। ତୁଇ ତ ଜାନୁସ୍, ସାନ ବେଲେ ବାବା ମାନେ ତୋର ଖାଇବାଟା, ପିଇବାଟା, ତୋର ରାଖବାଟା ମିଶା ମୁଇଁ ଏକା ଧୋଇ ଦେବି ଛେ। ହେଲେ ତୁଇ ଅଗାର ଆବେ, ଆଜି ନ ହେଲେ କାଲି ଗେନି ଦେବି କି ନା। ମୁଇଁ କାମ କରିକେ ଯିବି ତା, ଗେନି ଦେବି। ଅଗାର ଆବେ ନନି, ଅଗାର ଆବେ। ମୋର ସୁନା, ମୋର ଧନ, ଅଗାର। ଅଗାର ଆବେ ନନି। ଆର୍ ଗୋଟା ହରେକ ମାଲ ଆସଲେ, ହରେକ ମାଲ କେ ସେରଗି ମାଲ ହେଲେ। ଆଜ ଆସଲେ ଗେନି ଦେବି କି ନା? ମୋକେ ଡ୍ରେସ୍ ଗେନି ଦେ। କାଇ ଡ୍ରେସ୍, ଡ୍ରେସ୍ ଆକା ହେଲେ। କାମ କରିକେ ଯିବି ତା। ମୁଇଁ ଯିବି ବେ। ଡ୍ରେସ୍ ଗେନି ଦେ ନା। କାମ କରିକେ ଯିବି ତା। ବସି ରହିତି। ଭାଇ, ଅଲପ ଶୁନ କି ନା? ଆରେ କାଁ ହେଲା ବେ? କାଁ ହେଲା ନୁନି? ମୋକେ ଆସବା ବେଲେ ମିଠା ଆନଦେ, ମୁଇଁ ଖାଇବି। ମୋର ଗୁଁ କା? ଅଗାର ଆବେ ତେବେ, ନାଇଁ କାନ୍ଦବେ। ଆସବା ବେଲେ ମିଠା ଗେନି ଆନିଦେବି, ଆରେ ପିଠା ମିଶା ଗେନି ଆନିଦେବି। ହେଲେ ମୁଇଁ ଯିବି ତା, ଲେଟ୍ ହେଲା ବେ ନନି। ମୁଇଁ ଯିବି ତା ତେବେ। କାଇ କରବି ନା, ଗୋଟେକେ ବୋଲି ବଇନି, ଆର୍ ଗୋଟେ ବଇନି ରେ ତାକ ବୋଲେ ଟୋଟରା ପିଚିକରି ମରାଇ ଦେତି। ର, କାଇ କରବି? ନାଇଁ, ମୁଇଁ ଯିବି ତା ତେବେ, ଲେଟ୍ ହେଇଗଲା ବେ, କାମ ମିଶା କରବାର ଅଛି। ଏ ଟୋକି କୋନ୍ଥି ଗଲା ନା ଆଜି? ଆରେ କୋନ୍ଥି ଗଲା କି? ହଁ, ଆଜି ଆରେ ମୁକେ ପୁଲାଇ କରି ବସି ଦେଲା ଅଛି। ଯିବି ତ, କାଁ ହେଲା ହେଲେ? କାଁ ହେଲା ନନି? ମୁରମୁରାଇ କରି ବସି ଦେଲି। କାଲି ମୁଇଁ କାଲି କାଁ ହେଲା ନନି? କାଲି। ଏ ହିରୋଇନ, କୋନ୍ଥି ଗାଲିସ୍ ରେ? ଭାଗ ଭୁସଡ଼ି କେ। ଓ, ନମ୍ବର ତ ବେଶ। ଆଉ ଉପର ସାର୍ ପିଲାମାନକେ? ଆଉ ଉପର ସାର୍ ପିଲାମାନେ କାଇଁ କରଲେ ଜାନୁ? କାଇଁ କରଲେ ଭାଇ? କାଇଁ କରଲି? ଗୋଟେ ଦିନ ପିଲାମାନେ ବର ଗଛ ଲାଗି ବସିଥିଲେ ଆରୁ ମୁଇଁ ଗଲି। ତାର ପଛେ କାଁ ହେଲା ଦେଖା। ଏଇ, ତମେ କିରେ ମୋର୍ ବହିନୀକେ ଲାଗିରଲାସ୍? ଲାଗି କରି ଦେଖା ତ, ମୁଇଁ ଆଇଲି ଯେ, ମୋର୍ ରୁରୁ କେ ଟଚ୍ କରି ପାରବାସ୍ ମୋର୍ ବହିନୀକେ? କେ ରେ? ହାତ ଟେକା। ଆମେ ରେ, କାଇଁ କରବୁସ୍? ତମେ କିରେ ପୁଟକି ବେଜରି ମନ୍, ପୁଟକି ବେଜରିକେ ପିଚକଲା ପରା ମରାଇବି। କାଁଟା ମୋର୍ ବହିନୀକେ ଲାଗିଲାସ୍? ବେଶୀ ବଡ଼ ବଡ଼ ହେତେ ରେ, ତାକେ ବେଟିକେ ଆନ୍ ରେ। ନାଇଁ, ଇଟା ବେଶୀ ଲୋକ୍ ଅଛେ, ପାରି ନାଇଁ। ନାଇଁ, ଘରେ ଆଗ ଭାଗବାର ଅଛି। ଭାଇ, ଛାଡ଼ି ଦିଅ ନା ଭାଇ। ଏ ଭାଇ, ଜୁହାର କର ଭାଇ, ଛାଡ଼ି ଦିଅ ନା। ଏ ଭାଇ, ପ୍ଲିଜ୍ ନା ଭାଇ, ଛାଡ଼ି ଦିଅ ଭାଇ। ପୁଡ଼ି ଘେନ୍ ଦେବି ନା ଭାଇ, ଛାଡ଼ି ଦିଅ ନା ଭାଇ। ଗୋଟେ କାଁଚ ମିଶା ଘେନ୍ ଦେବି ନା ଭାଇ, ଛାଡ଼ି ଦିଅ ନା ଭାଇ। ବେଶୀ କଲାର ଲାନି ରେ, ତାକେ ଛାଡ଼ି ଦିଆସ ରେ। ଆଜି ଛାଡ଼ି ଦେବୁ ତୋରେ, ଆର୍ ଗୋଟେ ଦିନ ଆସଲେ କାଟିକି ଦେବୁ। Thank you Bhayana, ଭାଇନା, କଂଜୁସ ଭାଇନା, thank you ଭାଇନା, thank you ଭାଇନା, thank you, thank you. No, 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 no. ଭାଇ, କାଁଟା ଭାବୁଲୁସ୍ ନି? କିଛି ନାଇଁ ନନି। ମୋର୍ ରୋଗ ତୋକେ କାଏ କରବା କି? ତୋକେ କେ ଲାଗି ପାରବା? ଯା, ତୁଇ ରାନ୍ଧ କେ ଯା କିନା, କାମ ବଢ଼ି ଯିବେ। ହଁ, ହଁ, ଗଲି ନି। ହଁ। କୁଟକୁଟା ମାଡ଼ ମାରଲି ବୋଲଲି ସିନା, ମତେ ମୁକେ କୁଟକୁଟା ମାଡ଼ ମାରଲା। ହଁ, ଲାଜ ଲାଗ୍ସି ବୋଧେ କହିଦେଲି ଆରେ। ଏନ୍ତି ବୋଲ ଦେବା ରେ। ନାଇଁ, ନନି ତ ଘରେ ଗଲା, ମୁଇଁ ସେ କାମ କରବାକୁ ଯିବି ତ ନା। ଘରେ ହେଲେ କିଛି ନାଇଁ, ଯିବି ତ।